ܫܠܡܐ ܥܠܝܟܘ ܚܝܘܪ̈ܐ ܘܫܡܘܥ̈ܐ ܡܝܩܪ̈ܐ. ܟܦܪܣܝܢܐ ܠܟܘ ܐܛܐ ܒܘܫ ܫܘܛܚܬܐ ܕܟܘܢ ܒܝܢ ܐܘ ܥܡܐ ܕܝܢ ܐܘ ܣܘܪܝܝܐ ܘܒܘ ܥܠܡܐ ܟܠܗ. ܒܡܘܣܟܘ ܐܝ ܐܪܫܟܝܬܐ ܕܪܘܣܝܐ ܓܘ ܕܡܝܣܡ ܢܩܠܐ ܚܪܬܐ lockdown. ܠܦܘܬ ܕܝ ܡܘܕܥܢܘܬܐ ܕܘ ܪܫ ܟܪܟܘܬܐ ܕܡܘܣܟܘ ܣܪܓܝ ܣܘܒܝܢܝܢ، ܟܒܕܐ ܐܘ lockdown ܒܝ ܫܒܬܐ ܕܟܕܬܝܐ. ܡܐ 28 ܒܝܪܚܐ ܕܬܫܪܝܢ ܐܘ ܩܕܡܝܐ ܗܘܠ 7 ܒܝܪܚܐ ܕܬܫܪܝܢ ܐܘ ܚܪܝܐ، ܟܡܣܓܪܝ ܕܝܣܐ ܐ ܕܘܟܢ̈ܐ ܒܝ ܡܕܝܢܬܐ ܕܡܘܣܟܘ. ܒܥܝܢܝ ܙܒܢܣܬܐ ܟܡܣܓܪܝ ܐ ܡܕܪ̈ܫܝܬܐ، ܐ ܓܢܬ ܫܒܪ̈ܐ، ܐ ܒܬܝ ܡܘܟܠܐ ܐܘ ܟܝܬ ܐ ܪܣܬܘܪܢܬܬ، ܘܟܠ ܡܕܐ ܕܠܬܝܐ ܣܢܝܩܐ ܐܘ ܥܡܐ ܐܠܗ. ܐܘ lockdown ܟܡܝܣܡ ܡܝܕܐ ܕܙܝܕܝ ܓܠܒܐ ܐ ܟܝܘ̈ܐ ܕܝ ܟܘܪܘܢܐ. ܐܝ ܫܘܠܛܢܘܬܐ ܕܪܘܣܝܐ ܡܘܕܥܠܗ ܐܬܡܠ ܒܝܘܡܐ ܕܚܡܫܐ، ܕܡܝܬܝ ܙܝܕ ܡܐ 1000 ܦܪ̈ܨܘܦܐ ܒܝܢ 24 ܫܘܥ̈ܐ ܥܠ ܦܘܬܐ ܕܘ ܟܝܘܢܐ. ܒܝ ܡܠܟܘܬܐ ܕܪܘܣܝܐ ܒܣ 30% ܕܘ ܥܡܐ ܡܚܠܐ ܐܝ ܡܚܛܐ ܡܩܒܠ ܕܝ ܟܘܪܘܢܐ، ܘܐܝ ܫܘܠܛܢܘܬܐ ܟܚܘܙܝܐ ܗܬܐ ܥܠܬܐ ܕܙܝܕܝ ܐ ܡܝ̈ܬܐ ܘܒܘ lockdown ܕܟܡܝܣܡ ܟܒܥܐ ܣܝܡܐ ܐܓܘܢܐ ܡܩܒܠ ܕܘ ܟܝܘܐ. ܒܘ ܚܪܝܢܐ ܕܥܠ ܐܘ ܬܘܪܟܝܐ ܥܘܣܡܢ ܟܘܐܠܐ ܕܟܬܝܐ ܣܢܝܓܪܐ ܐܘ ܡܕܦܥܢܐ ܕܐ ܙܕܩ̈ܐ ܢܫܝ̈ܐ ܙܝܕܝ ܐ ܩܛܪ̈ܐ. ܐܘ ܪܫ ܘܙܝܪ̈ܐ ܕܬܘܪܟܝܐ ܪܓܒ ܛܝܒ ܐܪܕܘܓܢ ܣܡܠܗ ܓܙܘܡܐ ܐܘ ܟܝܬ تهديد ܡܩܒܠ ܕ10 ܐܝܙܓܕ̈ܐ ܕܐ ܐܬܪ̈ܘܬܐ ܕܟܒܥܝ ܚܐܪܘܬܐ ܠܟܘܐܠܐ. ܒܬܪ ܡܐ ܕܫܡܥ ܐܪܕܘܓܢ ܕܐ 10 ܡܫܕܪ̈ܐ ܒܝܘܡܐ ܕܬܪܝܫܒܚ ܣܡܗ ܒܥܘܬܐ ܕܐܝ ܡܠܟܘܬܐ ܕܬܘܪܟܝܐ ܬܪܘ ܡܪܦܐ ܟܘܐܠܐ ܡܘܚܒܫܝܐ، ܐܝ ܘܙܝܪܘܬܐ ܒܪܝܬܐ ܕܬܘܪܟܝܐ ܣܡܠܗ ܩܪܝܬܐ ܠܐ ܡܫܕܪ̈ܐ ܕܟܝܬ ܒܝܢܘܬܝܣܬܐ ܐ ܡܫܕܪ̈ܐ ܕܐܠܡܢܝܐ ܘܕܐܡܪܝܟܐ. ܗܪܟܐ ܡܠܗ ܐܪܕܘܓܢ ܕܠܬܗ ܙܕܩܐ ܛܠܒܝ ܗܘܟܐ ܡܕܐ ܘܡܫܝܠܗ ܡܢܗ ܒܡܢܟܐ ܚܫܒܝ ܪܘܚܝܗ ܕܟܬܢ̈ܐ. ܒܥܝܢܝ ܙܒܢܐ ܡܪܠܗ ܐܪܕܘܓܢ ܕܐ ܡܠܟܘܬܐ ܕܐܠܡܢܝܐ ܘܕܐܡܪܝܟܐ ܣܬܐ ܠܐ ܗܘܟܐ ܟܡܪܦܢ ܐ ܩܘܛܠ̈ܐ ܘܐ terrorist ܡܚܒܫܝ̈ܐ، ܘܥܝܢܝ ܡܕܐ ܐܝ ܡܠܟܘܬܐ ܕܬܘܪܟܝܐ ܣܬܐ ܠܘ ܟܣܝܡܐ. ܐܪܕܘܓܢ ܣܡܠܗ ܠܘܚܘܡܐ ܘܡܪܠܗ ܕܟܡܘܦܩ ܐ 10 ܡܫܕܪ̈ܐ ܡܐ ܬܘܪܟܝܐ، ܐܢ ܕܠܘ ܡܒܛܠܝ ܕܡܓܓܘܠܝ ܥܠ ܐܝ ܣܦܘܬܬ̈ܐ. ܥܘܣܡܢ ܟܘܐܠܐ ܗܢܝ 4 ܫܢ̈ܐ ܟܠܝ ܒܘܚܒܘܫ ܕܬܘܪܟܝܐ ܘܠܘ ܠܬܝܐ ܚܝܘܒܐ. ܡܚܙܝܬܐ ܕܬܘܪܟܝܐ ܟܬܠܗ ܣܒܥܐ ܒܝ ܣܦܘܬܐ ܕܘ putsch ܡܩܒܠ ܕܐܪܕܘܓܢ ܒܝ ܫܬܐ ܕ2016. ܐܘ ܒܝܬ ܕܝܢܐ ܕܐ ܙܕܩ̈ܐ ܢܫܝ̈ܐ ܕܐܘܪܝܦܝ ܡܐ ܙܒܢܐ ܛܠܒܠܗ ܚܐܪܘܬܐ ܠܟܘܐܠܐ، ܐܠܐ ܬܘܪܟܝܐ ܗܘܠ ܐܕܝܘܡܐ ܠܘ ܟܡܛܝܥܐ ܘܠܘ ܟܬܠܗ ܗܕܡܘܬܐ ܒܐܘܪܝܦܝ. ܐܘ ܝܩܕܢܐ ܕܘ volcano ܒܝ ܓܙܪܬܐ ܠܐ ܦܠܡܐ ܕܟܬܝܐ ܒܝ ܡܠܟܘܬܐ ܕܐܣܦܢܝܐ ܗܫ ܟܡܕܘܡ. ܡܩܡ ܡܐ ܝܪܚܐ ܒܕܐܠܗ ܕܢܦܩ ܡܘ volcano ܢܘܪܐ ܘܛܝܢܐ ܘܠܐ ܟܡܚܘܐ ܕܥܠ ܩܪܝܒܐ ܕܡܒܛܠ. ܐܘ volcano ܒܝ ܓܙܪܬܐ ܕܠܐ ܦܠܡܐ ܗܘܝ ܣܒܒܐ ܠܐܠܦ̈ܐ ܕܥܡܐ ܕܥܪܩܝ ܡܐ ܒܬܬ̈ܐ. ܐܬܡܠ ܒܝܘܡܐ ܕܚܡܫܐ ܐܘ ܝܘܡܐ ܟܠܗ ܡܝܗܘܙܘܐ ܐܝ ܐܪܥܐ ܒܠܐ ܦܠܡܐ، ܘܡܘܓܐ ܣܬܐ ܢܩܠܐ ܚܪܬܐ ܐܝ ܫܘܠܛܢܘܬܐ ܗܘܠܗ ܐܡܪܐ ܠܙܝܕ ܡܐ 500 ܦܪ̈ܨܘܦܐ ܕܟܠܙܡ ܛܪܢ ܡܐ ܒܬܬ̈ܐ. ܡܐ 19 ܒܝܪܚܐ ܕܐܝܠܘܠ ܕܟܬܘܐ ܐܘ ܝܘܡܐ ܕܒܕܐܠܗ ܢܦܩ ܢܘܪܐ ܡܘ volcano، ܘܗܘܠ ܐܕܝܘܡܐ ܙܝܕ ܡܐ 7500 ܒܢܝ̈ܢܫܐ ܥܪܝܩܝ ܡܐ ܩܪܝܘܬܐ ܕܚܢܘܐ ܐܦ̈ܐ ܕܟܣܝܡܝ 10% ܡܐ ܥܘܡܪ̈ܐ ܕܠܐ ܦܠܡܐ. ܐܘ ܥܡܐ ܕܠܐ ܦܠܡܐ ܓܠܒܐ ܚܙܝܢܝܐ ܝܘ ܥܠ ܐܘ ܡܕܢܐ، ܡܝܕܐ ܕܠܘ ܟܕܥܝ ܒܐܝ ܕܪܒܝܐ ܐܝ ܐܝܟܢܝܘܬܐ ܕܐ ܩܪܝܘܬܐ، ܘܠܬܗ ܝܕܥܬܐ ܒܚܪܝܒܝ ܐ ܒܬܬ̈ܐ ܘܐ ܕܘܟܢܬ̈ܐ. ܥܠܡܬܐ ܣܬܐ ܐܝ ܫܘܠܛܢܘܬܐ ܡܪܠܗ ܕܗܫ ܟܒܥܐ ܓܪܫ ܒܐ ܝܪ̈ܚܐ، ܗܘܠ ܐܘ ܥܡܐ ܕܩܕܪ ܕܘܥܪ ܠܝ ܕܘܟܬܐ ܕܚܝܘܐ ܐܒܐ. ܕܒܘ ܚܪܝܢܐ ܕܒܝܢ ܕܐ ܡܠܟܘܬܐ ܕܘ ܟܝܢ ܘܬܐܝܘܐܢ ܕܟܡܕܘܡ ܗܢܝ ܒܐ ܝܪ̈ܚܐ، ܐܘ ܪܫܢܐ ܕܐ ܐܬܪ̈ܘܬܐ ܡܚܝܕ̈ܐ ܕܐܡܪܝܟܐ ܓܘ ܒܐܝܕܢ ܟܒܥܐ ܕܣܘܐ ܡܨܥܝܘܬܐ ܒܝܢ ܕܐ ܬܪܝ ܐܬܪ̈ܘܬܐ. ܒܐܝܕܢ ܗܘܠܗ ܐܬܡܠ ܒܝܘܡܐ ܕܚܡܫܐ ܡܘܕܥܢܘܬܐ ܕܙܒܛܝ ܐܝܕܐ ܕܬܐܝܘܐܢ ܐܢ ܕܘ ܟܝܢ ܕܣܘܐ ܡܨܥܝܐ ܡܩܒܠ ܕܬܗ. ܐܘ ܪܫ ܘܙܝܪܐ ܕܐ ܐܬܪ̈ܘܬܐ ܡܚܝܕ̈ܐ ܕܐܡܪܝܟܐ ܓܘ ܒܐܝܕܢ ܡܪܠܗ ܕܠܘ ܟܒܥܐ ܕܗܘܐ ܩܪܒܐ ܒܝܢ ܕܐܡܪܝܟܐ ܘܕܘ ܟܝܢ، ܐܠܐ ܐܝ ܐܪܫܟܝܬܐ ܦܟܝܢ ܟܠܙܡ ܦܗܡܐ ܕܐܡܪܝܟܐ ܟܬܠܗ ܘܠܝܬܐ ܕܡܥܘܢܐ ܠܬܐܝܘܐܢ، ܐܢ ܕܠܘ ܡܒܛܠ ܐܘ ܚܪܝܢܐ ܒܝܢܘܬܝܗܝ. ܒܐܝܕܢ ܒܡܝܠܢܝ ܟܒܥܐ ܣܬܐ ܡܚܘܐ ܕܐܘ ܓܝܣܐ ܕܐܡܪܝܟܐ ܟܬܠܗ ܚܝܠܐ ܓܠܒܐ ܪܒܐ، ܘܐ ܐܬܪ̈ܘܬܐ ܚܪ̈ܢܐ ܕܒܪܝܬܐ ܚܘܬ ܕܘ ܟܝܢ ܘܚܘܬ ܪܘܣܝܐ ܟܠܙܡ ܕܕܥܝ ܐܘ ܡܕܢܐ. ܐܘ ܟܝܢ ܡܘܙܕܠܗ ܒܐ ܝܘܡܢ̈ܐ ܐ ܛܝܣܘܬܐ ܕܘ ܩܪܒܐ ܠܦ ܬܐܝܘܐܢ، ܘܠܘ ܟܒܥܝ ܡܒܛܠܝ ܐܘ ܡܕܢܐ. ܡܩܡ ܬܪܬܝ ܫܒ̈ܐ ܡܪܠܗ ܐܘܪܝܫ ܘܙܝܪܘ ܕܘ ܟܝܢ ܟܣܝ ܝܢܦܝܢܓ، ܕܟܘܒܐ ܚܙܘܝܘܬܘ ܘܫܝܢܘ ܥܡ ܬܝܘܐܢ ܘܬܪܘ ܬܘܐ ܕܝܣܐ ܡܨܪܘ ܒܘ ܟܝܢ. ܐܠܘ ܐܝܪܝܫܬ ܘܙܝܪܘܬܘ ܕܬܝܘܐܢ ܕܠܘ ܟܡܩܒܠܘ ܐܘ ܡܕܢܘ ܘܟܘܒܥܘ ܐܘ ܐܬܪܘ ܕܬܝܘܐܢ ܕܦܘܝܐ ܫܚܝܪܘ. ܒܥܝܢܝ ܙܒܢܘ ܡܪܠܗ ܕܐܘ ܐܬܪܘ ܟܡܩܘܐ ܐܘ ܚܝܠܝܕ̈ܐ ܕܠܘ ܡܝܡܘܕܘ ܐܝ ܚܐܪܘܬܘ ܡܝܢܐ ܡܐ ܐܬܪ̈ܘܬܐ ܚܪ̈ܢܐ. ܚܙܝܒܐ ܕܓܙܘ ܐܘ ܟܝܬ ܚܙܢܐ ܒܐܠܡܢܝܐ ܒܝ ܡܕܝܢܬܘ ܕܐܘܓܣܒܘܪܓ ܕܟܬܝܘ ܡܘ ܙܒܢܘ ܕܐ ܪ̈ܘܡܘܝܐ. ܠܦܘ ܕܝ ܡܘܕܥܢܘܬܘ ܐܘ ܒܝܬ ܓܙܢܘ ܗܫ ܪܒ ܡܝܢܐ ܠܐ ܚܙܐ ܒܝ ܦܢܝܬܘ ܕܒܐܝܪܢ. ܒܝ ܡܕܝܢܬܘ ܕܐܘܓܣܒܘܪܓ ܟܬܝܘ ܒܬܪ ܡܝ ܡܕܝܢܬܘ ܕܬܟܝܐ ܐܝ ܡܕܝܢܬܘ ܥܬܝܩܬܘ ܕܐܠܡܢܝܐ ܚܙܝܒܐ ܕܓܙܘ ܪܒܘ ܕܘ ܣܝܡܘ. ܒܝ ܡܫܬܣܘܬܘ ܕܝ ܡܕܝܢܬܘ ܒܝ ܫܢܬܘ ܕ15 ܡܩܕܡ ܡܫܝܚܘ، ܐܘܓܣܒܘܪܓ ܚܕܘ ܡܐ ܡܕܝܢܘܬܘ ܘܐ ܕܟܬܘܐ ܐܘܠܨܝܬܘ ܠܐ ܚܝܠܘܬܘ ܕܐ ܪ̈ܘܡܘܝܐ ܘܥܡ ܡܘ ܙܒܢܘ ܗܘܝܘ ܕܘܟܬܘ ܕܝ ܬܓܘܪܘܬܘܣܬܝ. ܥܠܬܘ ܟܡܝ ܐܡܘܪܝ ܕܝ ܕܘܟܬܘ ܕܟܝܬܘ ܓܠܒܐ ܣܝܡܘܬܘ ܬܚܬ ܕܝ ܐܪܥܘ ܕܝ ܡܕܝܢܬܘ. ܐܝ ܣܝܡܬܘ ܕܥܘܕܘ ܕܚܙܝܘ ܕܟܬܘܐ ܥܒܐ ܙܝܕ ܡܐ 5500 ܙܘܙ̈ܐ ܕܘ ܣܝܡܘ، ܟܬܠܗ ܝܘܩܪܘ ܕ15 ܟܝܠܘܘܬ. ܐܝܪܝܫܬ ܟܪܚܘܬܘ ܪܒܣܘ ܕܐܘܓܣܒܘܪܓ ܐܝܦܐ ܘܝܒܐ، ܡܚܘܝܠܗ ܪܘܚܐ ܦܨܝܚܝܬܘ ܥܠ ܐܝ ܣܦܘܬܬ̈ܐ، ܘܡܪܠܗ ܕܟܬܠܢ ܘܠܝܬܘ ܕܡܦܩܝܢܐ ܙܝܕ ܡܘܕܥܢܘܬܘ ܥܠ ܐܘ ܙܒܢܘ ܕܐ ܪ̈ܘܡܘܝܐ ܕܚܘܢܘܐ ܒܝ ܡܕܝܢܬܝܕܢ، ܘܥܠܬܝܣܬܝ ܟܡܝܣܘܡܝ ܒܘܚܘܢܐ. ܐ ܙܘܙ̈ܐ ܕܘ ܣܝܡܘ ܥܡ ܣܝܡܘܬܘ ܚܪ̈ܢܐ ܕܚܙܢ ܒܢ ܫܢ̈ܐ 70 ܒܝ ܡܕܝܢܬܘ، ܟܡܝܬܚܬܝ ܒܘ ܝܪܚܘ ܕܟܘܢܘܢ ܐܘ ܩܡܘܝܘ ܒܐ ܒܝܬ ܥܬܝܩܘܬܘ ܕܐܘܓܣܒܘܪܓ، ܠܒܘܝ ܕܡܚܙܢ ܡܘ ܥܡܘ ܟܘܠܗ. ܚܝܘܪ̈ܐ ܘܫܡܘܥ̈ܐ ܡܝܩܪ̈ܐ، ܡܛܝܢܐ ܠܝ ܚܪܕܘ ܕܐ ܛܝܒܝܕܢ ܕܐܕܝܘܡܐ. ܘܠܝܘܡܐ ܚܪܢܐ ܕܚܘܙܝܢܐ ܚܕܘܕܐ ܟܡܝܢܟܘ ܦܘܫܘ ܒܫܠܘܡܘ ܘܝܘܡܘܬܘ ܒܣܝܡܐ.